ए आरे भाकुरा लगन छरा नीति कहूलु बढ़ई पैंट भितर चैटी पिंधु खुपी दब भाई चढ़ई पद्म पत्र पानी ठल पण डाउक पत्र छुआ रे बहुत दिन रे हाबुड़ा पड़जु पानी काढ़ी देवी ठिया रे ए ससिला ससी जुई फुल गला गबर खसी मल्ली फुल गला धाइकी अति जतन सेज पारिथिली कांत गले दारी साइकी हेलो सिंगली फगु कि मारे देले गाधे दी बोला बाउंस लटर टीवी ए कालिया कोकर हळे तते नै जीवी पदर माळे जे नाळ परि जीव तळे पंदरा बाड़र कुबी 200 मागिले 400 देबिले तुम 5 भौणी आगु रखिदेवी हेबा तमे खाउछ गुआ घियो आमु टिके चकोन पैंट पकड़े कौन रखिछ आमु टिके देखौ ना आइलो पछकु साकी रखिदेली किया गछकु किया गछ तले ढामणा पैसा नाइकी पत्र नाइलो घइता करछु मागणा ओ बंद पाउँछ कैटा गछ पानी धप धप भुची ए टोकार माइ पनाइ जे राति छटपट हौची नाही किसला बा तमे इंदी हिट के होउछ तमे इंदी हले हब कि घर घर नेका घर रख हैला इंदी हिट हो न कोन हंसिए होले एते लोक ठिया छन तू एमे बजार बाड़ी के कहूछु कोन पत्र कहूछु हाउ शांत आओ लागिलो गेलु कदली गछरे तीर मारी देली रस दर दर भुची एई टुकीडार घइता नाइ जे कुकुरु धरी सौची हे बा ओ ना ने पैसा ना दे पैसा ना 3-5 भल तम संगे जे पीरत करब कुकुर धरी सोइले भल ओहो
ମାଠିଆ ମୁହଁ ତଳକୁ ଲାଜ ଲାଗୁନାହିଁ ରାତି ଅଧକୁ ଡାକୁଚୁଲ। କରି ଟୋଟା ବାଳୁ ନା କଣ? ହେଇବା ଓ ହେଇବା ଓ ଝଟା ତ ଝଟା କି ଝଟା କୁହ ଚାରି ପାଠେ ଡୁବୁଲା ମଣ୍ଡଳରେ ରହି ଆଖି ମାରୁଛୁ ସିନା ମଶାରେ ପାଇଲେ ହେଲେ ଯୁ ହଁ ହଁ ତାଟିଆରେ ଦେଲି ମଣ୍ଡା ଛତ୍ର ପଲଙ୍କରେ ଶୋଇଛି ଦିନ ଉଠେଇ ମାରିବ ଭେଣ୍ଡା। ପାକଳା ବାଇଗଣର କାଞ୍ଜି କିଛି ଜାଣୁନେ ମହନ ମୁହାଁ ରାତିରେ ଦଉଛୁ ଗେଞ୍ଜି। କଦଳୀ ଧଇଲା ମଞ୍ଜ ତତେ ନେଇଯିବି ମୟୂର ଭଞ୍ଜଲ ବାଟରେ କରିବି ଖଞ୍ଜ। ଏ ଛି ଛି ରେ ଟୋକା ମଛ ବିକା ତୋ ସାଥିରେ କିଏ ଯାଉଛି ତୋର ସୁନ୍ଦର ମୋ ଗହିତ ଦେଖେ ବଇଛି। ଟଙ୍କା କିଆ ପାନ ହଲେ ନା ଏତେ ଭମରପୁର ଭେଣ୍ଡିଆ ଟୁକା ଉଠେଇ ନେଇଯିବେ ତତେ। ଏ ଶାଗ ଆଣିଲି ପଟଳ ପଟଳ ତନୁ ପରିଗଲା ଠିଆରେ ଯଦି ମୋ ସାଙ୍ଗ ଯଦି ପିରତି କରିବୁ ଗୁଳି ଫୁଟେଇ ଦେବି ଠିଆରେ। ୱାରି ଉପରେ ୱାରି ଝିକି ଆଣି ରଖ ପକେଇ କାହାକୁ କହିବୁ ଗୁଆରି। ତମକୁ ମରିଚ ବିକି ତ ଦିଲେ କିଏ ଯାଉଛି ତୋଠୁ ମାଇକିନା ଟଣ୍ଟି ବସେଇଛି ନା କିସା ସୁନ୍ଦର ମୋର ମାଇକିନା ଛାତ ଉପରେ ବଇଛି। ଏତେ ଧରପର କାହିଁକି ଭଙ୍ଗା ଟାଙ୍ଗାଟାରେ ହଲେଇ ହଉଛ ନୂଆ ଟାଙ୍ଗାଟା କାହିଁବା ତମର ଅଛି ଅଛି ତାକୁ କୁହ। କାଙ୍କଡ ଧଇଲା କଷି ତ ଜଙ୍ଗରେ ବସି ଗେଲ ହେଲା ତୋର ପେଟ ପିଲା ଗଲା ଖସି। ହେଇବା ଓ
ପାଞ୍ଚ ପାଞ୍ଚ 10 ମୋ ପାଖରେ ଆକି ବସ 10 5 15 ତମେ ଦେଖିବାକୁ ଭାରି ସୁନ୍ଦର 15 5 20 ମୋ ବ୍ଲାଉଜ ଭିତରେ ଯୋଡ଼ିଏ 20 5 25 ମୋ ଲାଙ୍ଗା ଭିତରେ ଅଫିସ 25 5 30 ତମେ କରିଲେ ଭାରି ମୋ ଗିରିସି ହଲେ ହେଲା ଏତେ ବଟ ଗଛ ମୂଳେ କଣ କରୁଥିଲୁ ଶବ୍ଦ ଶୁଭିଲା ମତେ ଏ ପାଳ ଗଦା କଲି ଚେକି ତୋର ହଳିଆ ଦଶରା ଭେଣ୍ଡି ଆମ ଜଙ୍ଗ ତଳେ ଦେବି ଜାକି ବାଉଁଶ ସରୁ ତତେ ଯିବି ସମ୍ବଲପୁର ଲ ମେରୁ ସଂକ୍ରାନ୍ତି ସରୁ